ଦର୍ଶକ ବନ୍ଧୁ, ଜୁହାର। ମୁଇଁ ସଞ୍ଜୟ କୁମାର ମେହେର ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ କରୁଛେଁ ଆପଣମାନଙ୍କର ଅତି ନିଜର ୟୁଟ୍ୟୁବ ଚ୍ୟାନେଲ ଝରନ, ଯେନ୍ଟା କି ସବୁବେଲେ ଝର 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 ବହେସି ଆରୁ ବଢିଆ ଭଲ୍ ଲାଗ୍ସି ଶୁନବାର୍ ଲାଗି ବି ଆର୍ ଦେଖବାର୍ ଲାଗି ବି। ତ ଦର୍ଶକ ବନ୍ଧୁ, ଆଜକା ଗୁଟେ ମହାନ କଳାକାର ଦୁଇ ଜଣକେ ଭେଟିଛୁଁ, ଡଁଡ଼ କଳାର କଳାକାର ମାନକୁ। ସେଟା ଫେର୍ ପୁରଖା କଳାକାର ମାନେ ଅନ୍, ଆର୍ ସୁନା ରୂପା ଯାଁ ଜାଣା ବୋଲୁନ୍, ହେନ୍ତା ଭଳିଆ କଳାକାର ମାନେ ଅନ୍। ତ ଦର୍ଶକ ବନ୍ଧୁ, ଏନ୍ତା କଳାକାର ମାନେ ଯେହେତୁ ଭେଟିଛନ୍, ସେଟା ଜଣେ ରାଧା ରୋଲ କରସନ୍ ଆଉ ଜଣେ ଦୂତୀ ରୋଲ କରସନ୍। ତ ଇ ଦୁଇଟା ଯେତେବେଲେ ଭେଟ୍ ପଡ଼ି ଯାସନ୍, କାଣା ହେସି ସେନ? ମକର ଭେଟ୍ ହେସି। ଆଗଲି କେନ୍ତା କରି ମକର ଭେଟ୍ କରୁଥିଲେ ଡଁଡ଼ରେ, ସେ ଜିନିଷଟା ଆମେ ଦେଖମା। ତ ଡେରି ନାଇଁ କରୁ ଦର୍ଶକ ବନ୍ଧୁ, ଦୁହି କଳାକାରକୁ ଆପଣଙ୍କର ସାମ୍ନାରେ ରଖୁଛେଁ, ଦେଖବେ ମକର ଭେଟ୍ କେନ୍ତା ମିଠା ଲାଗବା ଯେ। ଆର୍ ଚରିତ୍ର ବି ଦର୍ଶକ ବନ୍ଧୁ ନିହାତି ହିସାବେ ଆଜ୍ଞା ମାନକେ ଗାଇବା ଲାଗି ଅନୁରୋଧ କର୍ମା। ଦେଖବେ ଆଗଲି ଜମାନାରେ ଡଁଡ଼ କେନ୍ତା ହଉଥିଲା ଆର୍ କେନ୍ତା ପ୍ରକାର ଗୀତ ମାନେ। ଦର୍ଶକ ବନ୍ଧୁ, ଜୁହାର। ଆମେ ଇଟା ଗାଁ ଯେଦିନୁ ଆଜ୍ଞା ଭେଟ୍ ପଡୁ ପଡୁ ପଡିଗଲୁ, ଦୁହି ଲୋକ ନଚା ନୁଚି କରସୁଁ ଠାନିକେ, ଆର୍ ଦୁଇଟା ସନ୍ଧି ସନ୍ଧି ଆଜ୍ଞା, ତାକର ଝିକେ ମୋର୍ ପୁତୁରା ପୁଆ ଲାଗି ଆନିଛେଁ। ଆଜ୍ଞା, ଆମେ ଇଟା କାଣା ଫଟୋ ଫୁଟା କରିଥିଲେ, ଆମକେ ଦେଖିଲେ ଚେହେରା ଆଜ୍ଞା, ତୁମେ କାଣା ନାଚା ନୁଚି କରୁଥିଲ କାଁ ଆଜ୍ଞା? ବୋଲେ, ହଏ ଆଜ୍ଞା, ଡଁଡ଼ ନାଚୁଥିଲୁ, ଭେଟ୍ ପଡି ଯାଇଛୁ ଏନୁ। ଆସ ତ ଆଜ୍ଞା, ପଦେ ପଦେ ଗଅ ବୋଲେ ଇଟା ଗାଏମୁ ବୋଲଛୁ ଆଜ୍ଞା। ଦେଖ ଆଜ୍ଞା, ସନ୍ଧି ପଦେ ଗଅ, ତମର ଆଡୁ ଆସୁ। ଆଜ୍ଞା, ମୁଇଁ ହଉଛେଁ ବାଗଡୁଙ୍ଗରିର, ମୋ ନାଁ ଅନିରୁଦ୍ଧ ବେଶୀ। ଇଟା ଆପଣଙ୍କର ସାଙ୍ଗେ ଭେଟ୍ ପଡି ଗଲି ଗଲି, ମୋର୍ ଝି ଦେଇଛେନ ଛେଲ୍ ଖେତି। ତେ ଲାଗି ସେ ଆଜ୍ଞା ସାଙ୍ଗେ ସନ୍ଧି ସନ୍ଧି ହେଇଯାଇଛୁଁ ଯେ ପଦେ ପଦେ ଗଅ ବୋଲଛନ୍। ଏ ତହୁଁ ଦୂତୀ କେଶ ପରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ରାଧାକୁ ଭେଟିଲେ ଏକାନ୍ତ ଯୁଗେ। ଓହୋ! ଦେଖି ରାଧିକା ଉଠିଲେ ରେ ସୟନୀ, ଦେଖି ରାଧିକା ଉଠିଲେ, ଧରି ଦୂତୀ କର ନେଲେ ନିଜ ପୁର, ଧରି ଦୂତୀ କର ନେଲେ ନିଜ ପୁର, ଆସନ ଦେଇ ପୁଛିଲେ ରେ ବାବୁର ମା। ଏ ସଖୀ, ଏ ମକର କି ନିମନ୍ତେ ବିଜେ କଲ? ଏ ମକର, ଆଜି କାଲି ପରଦିନ ନି, ଦିନ ନି, ମଙ୍ଗଳବାର ନି, ବୁଧବାର ନି, ଗୁରୁବାର ନି, ଶୁକ୍ରବାର ନି, ଭାଇ ଖାଇ। ଆଜି ତୁମେ କାଏଁ ଲାଗି ବୋଲ ଭେଟ ପଡଲ ବୋଲଛେ। କହେମି ଲେ ହରବର ନାଇଁ ହୋ। ହଁ। ତମକୁ ସବୁ କହେମି ଯେନ୍ଥି ଲାଗି ଆଇଛେଁ। ତମକୁ ଦେଖିଲା ବେଲୁ ମୋର ମନ ଟିକେ ଭଲ ଲାଗଲା। କହିଦେମି ତ। ଏ, ତମର ଘରେ କେନ୍ତା କେନ୍ତା ବନେ ବନେ, ବନେ ବନେ ଯେ ତ, ଏଇ ଛେଲ, ସେ ନାଇଁ ହଉନ ରେ। ହଏ ରେ ଭାଇ, ଖାଇ, ଏ ମକର ଶୁନ ତ। ହଁ, କହ। ଏ ମକର, ମକର, କେନ୍ତା ଦିଶୁଛ? ଏ ବାବୁର ବାବା ମା, କେନ୍ତା ଦିଶୁଛ? ଇ କପାଲ ସିନ୍ଦୁର ଟିକା ପୁଛି ଦେଇଛ। ହଁ, ହଁ। କପାଲ ସିନ୍ଦୁର ଟିକା ପୁଛି ଦେଇଛ। ଏ ମକର, ମକର, କେନ୍ତା ଦିଶୁଛ? ଏ ସଙ୍ଗାତ, ସଙ୍ଗାତ, କେନ୍ତା ଦିଶୁଛ? ଏ ପିଲା ବେଲ ଚିକୁଡ଼ି, ସବୁ ତୁମେ ଗଲ ଭୁଲି। ନାଇଁ ଭୁଲବା ଲୋ। ଏ ପିଲା ବେଲର ଚିକୁଡ଼ି, ଏ ମକର ସବୁ କଥା ଗଲ ଭୁଲି। ଏ ଧୂଲି ଘର ବନେ କରି ଖେଲୁଥିଲା ଖେଳ, ଧୂଲି ଘର ବନେ କରି ଖେଲୁଥିଲା ଖେଳ। ଏ ମକର, ମକର, କେନ୍ତା ତୁମେ ପାସୋରି ଦେଲ? ନାଇଁ ପାସୋରି। ଏ ବାବୁର ମା, ବାବୁର ମା, କେନ୍ତା ତୁମେ ଭୁଲି କେ ଗଲ? ନାଇଁ ଭୁଲବା ଲୋ। ମକର ଲୋ, ମକର ହୋ, ମକର ହୋ, ମକର ହୋ, ମୁଇଁ କଥାଟେ କହେମି ବୋଲୁଛେଁ, ମକର ରେ, ମୁଇଁ କଥାଟେ କହେମି ବୋଲୁଛେଁ, ମକର ହୋ, ମକର ହୋ, ମକର ଲୋ, ମୁଇଁ କଥାଟେ କହେମି ବୋଲୁଛେଁ, ମକର ରେ। କଳା କାନୁ ନନ୍ଦର ବୋଲା ହୋ, ତୁମ ଲାଗି ପ୍ରାଣ ଗଲା। କଳା କାନୁ ନନ୍ଦର ବୋଲା ହୋ, ତୁମ ଲାଗି ପ୍ରାଣ ଗଲା। ତାର ମନ ବାଇ ହେଉଅଛି ଚାହିଁ, ତୁମ ଲାଗି ପିଲା ଝୁରି ମରୁଛେ, ମକର ଲୋ, ମୁଇଁ କଥାଟେ କହେମି ବୋଲୁଛେ, ମକର ଲୋ। କହେମି, ଦୁଃଖ ନାଇଁ ମାନବ। କହ, କହ। ହେଁ? କହ। ଆହା ଦୂତିକା ବୋଇଲେ ଶୁଣ ଲୋ ସଇ, ଗୁପତ କଥା ଏ କହିବି ମୁହିଁ। ଏ ବହୁଟରି ଗୁପ୍ତର କଥା କେନେ ଧରିବା ଆଇଲ? କେନ ଧରଲି, ଅଟା ଧରି କରି ଆଇଲି ଲୋ। ହଁ, କହି ଦେଖ। ହେଁ? ଗୁପତ କଥାଏ କହିବି ମୁଇଁ, ମତେ ପେଶିଛନ୍ତି ନନ୍ଦର ନନ୍ଦନ, ତୁମଠାରେ ତାଙ୍କର ବଳିଛି ମନ, ସେ ତରଣୀଙ୍କର ବର। ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ, ସଜନୀ ଲୋ ମକର ଲୋ, ସଜନୀ ଲୋ, ସେ ତ ରହିଛି ମଥୁରାପୁର। ଏ ମକର। କଲି ଲୋ। ଆଗୋ ରାଧିକା ବୋଇଲେ ଗୋ ବାଇ କି ହେଲୁ, ଏ ରାଧିକା ବୋଇଲେ ଲୋ ବାଇ କି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ଆମ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ଲୋ ଆମ ଭଣଜା। ଏ ତାଙ୍କୁ ନାମେ କହୁନ ପାଉ ଲଜ୍ଜାରେ ସେ ବାଲ୍ୟ କୁମର। କହୁଛୁ ନାରୀ ଅଟୁ ତୁ ସିଆଣୀ, ହେଲେ କହୁଛୁ ନାରୀ ଅଟୁ ତୁ ସିଆଣୀ, କରୁଛୁ ମନ୍ଦ ବିଚାର ରେ ମକର, ଏ ସଖୀ କରୁଛୁ ମନ୍ଦ ବିଚାର। ଏ ସଖୀ, ତୋର ଭଞ୍ଜାକେ ଆମର ଉଲବାରେ କେତେ ଚଲୁଛେ, ତମର ଘରେ ନାଇଁ ଚଲବାର? ନାଇଁ ଚଲବେ? ଚଲୁଥିଲେ ତୁମେ କାଁ ହେଲା ନାଇଁ ବୋଲଛ ଯେ? ଏ ମକର। ହଁ। ଆଗ ସବୁଦିନେ ନାହିଁ ଗୋ ଦୂତୀ। ହଁ। ଏ ସବୁଦିନେ ନାହିଁ ଗୋ ଦୂତୀ। ମୋର ଚାନ୍ଦିନୀ ରାତିରେ, ଚାନ୍ଦିନୀ ରାତିରେ, ହୋ ଚାନ୍ଦିନୀ ରାତିରେ, ହଁ। ଚାନ୍ଦିନୀ ରାତିରେ ଭାବ ପୀରତି। ସବୁଦିନେ ନାହିଁ ଗୋ ଦୂତୀ। ମୋର ନୂଆ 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 ବସନ, କରିଥାଅ ତାକୁ ଆଦର ମାନ। ନୂଆ ଠାରୁ ଯେବେ ପୁରୁଣା ତ ହେଲେ, ନୂଆ ଠାରୁ ଯେବେ ପୁରୁଣା ତ ହେଲେ, ତାକୁ କର ତୁମେ ଫକୀରତି। ସବୁଦିନେ ନାହିଁ ଗୋ ଦୂତୀ, ଏ ମକର। ଓ କଲି ଲୋ। ଆଗ ଯୌବନେ ମୋର ପୀରତି ମିଠା, ଜୁନା ହେଲେ କୁଚୁଡୁ ପିତା। ଯୌବନେ ମୋର ପୀରତି ମିଠା, ଜୁନା ହେଲେ କୁଚୁଡୁ ପିତା। ସେ ଶ୍ୟାମ ତ ଘନ ବୟସରେ ସାନ, ସେ ଶ୍ୟାମ ତ ଘନ ବୟସରେ ସାନ। ବଡ଼ ହେଲେ ନା ଲୋ। ନିୟତେ ପରଶ ଲୀଳାବତୀ। ସବୁଦିନେ ନାହିଁ ଗୋ ଦୂତୀ। ଯେ ଶୁନ ତ ମକର, ଏ ଛୋଟ ଯେ ସାନ ସର୍ପ କାଏଁ ବିଷ ନାଇଁ ଥାଏ କେଁ? ବଡ଼ ହେଲେ ଲୋ, ତମେ ନାଇଁ ବୁଝବାର କେଁ? ହେତିଲା ସେ ପିଲାକେ ଟିକେ ଦେଖିକରି ଆସବ ଯଉଁ ବୋଲି କହୁଛେଁ। ଆରେ ଭୁଲି ଗଲ ରେ ସଜନୀ, ଭୁଲି ଗଲୁ ରେ। ତ୍ରେତୟା ଯୁଗର କଥା ଭୁଲି ଗଲ ରେ। ତ୍ରେତୟା ଯୁଗର କଥା ଭୁଲି ଗଲ ରେ। ତ୍ରେତୟାରେ, ତ୍ରେତୟା ନୁହେଁ ଦ୍ୱାପରରେ ଅଗ୍ନି ପରୀକ୍ଷା ତୋହର। ଦ୍ୱାପରରେ ଭେଟ ହେମା କହିଥିଲ ରେ। ଏ ତୁମେ ଦ୍ୱାପରରେ ଭେଟ ହେମା କହିଥିଲ ରେ, ଧନ କହିଥିଲ ରେ। ତୁମେ ଭୁଲି ଗଲ ରେ ସଜନୀ, ଭୁଲି ଗଲ ରେ। ଆର୍ ଧଇଲେ ତୋର ପନତ, ଆର୍ ତୁ ବଇଲୁ ରଘୁନାଥ। ନ ସହି ମାଟି ଭିତରେ ପଶିଗଲ ରେ, ଆରେ ନ ସହି ମାଟି ଭିତରେ ପଶିଗଲ ରେ, ଧନ ପଶିଗଲ ରେ। ଭୁଲି ଗଲ ରେ ମକର, ଭୁଲି ଗଲ ରେ, ଛୁଆ ଦିନର କଥା ସବୁ ପାସି ଦେଲ ରେ। ଦର୍ଶକ ବନ୍ଧୁ, ଆମେ ଦି ସନ୍ଧି ସନ୍ଧି ବୁଲି ଯାଇଥିଲୁ, ଭେଟ ପଡୁ ପଡୁ ପଡିଗଲୁ। ଆଜ୍ଞା ମାନେ ବି ଭେଟି ଗଲେ, ବତରା ଗୀତ ଗୋଟେ ଗୋଟେ ଗାଇଲୁ, ଆମେ ନାଚୁଥିଲୁ। ଯଦି ଭଲ ଲାଗଲା ବୋଲେ ଆମକେ ଟିକେ ଜଣାବେ ଆଜ୍ଞା, ଆମର କାନକେ ଆଇଲେ ଆର୍ ଖୁସି ଲାଗବା ଆମକେ ଆଜ୍ଞା। ଆମକେ ଭଲ ଲାଗବା। ଦର୍ଶକ ବନ୍ଧୁ, ଜୁହାର। ଜୁହାର, ଜୁହାର। ଆପଣ ଦେଖଲେ ଦର୍ଶକ ବନ୍ଧୁ, କେନ୍ତା ବଢିଆ ଲାଗଲା କି ନି? ବିଲକୁଲ ଚଟନି ଲେଖେନ୍, କେତେ ମିଠା ଲାଗିଗଲା। ଚଟନି ଟିକେ ହେଲେ ବି ଥାଲେ ଭାତ ପଲେଇ ଯାସି, ହେନ୍ତା ବଢିଆ ଲାଗଲା। ତ ହେନ୍ତା କାର୍ଯ୍ୟକ୍ରମ ଦେଖବାର୍ ଲାଗି ହେଲେ ଦର୍ଶକ ବନ୍ଧୁ, ଆପଣ ମାନଙ୍କୁ ନୂଆ ହେଇକରି ଯେନ୍ ଦର୍ଶକ ବନ୍ଧୁ ମାନେ ଦେଖୁଛନ୍, ନିହାତି ହିସାବେ ସବସ୍କ୍ରାଇବ କରୁନ୍, ଆର୍ ଲାଇକ୍ କରୁନ୍, ଆର୍ କମେଣ୍ଟ ତ ସବୁ ଦର୍ଶକ ବନ୍ଧୁ ମାନେ କରୁନ୍, ବହୁତ ପରିମାଣରେ କରୁନ୍, ଆର୍ ସେୟାର କରବାଟା ଭୁଲବେନି ଦର୍ଶକ ବନ୍ଧୁ। ବହୁତ ପରିମାଣରେ ନିଜର ସାଙ୍ଗ ସରସା ବନ୍ଧୁ ବାନ୍ଧବ ମାନକେ ସେୟାର କରୁନ୍। ଦେଖବେ ବହୁତ ପରିମାଣରେ ଯେତେବେଳେ ସେୟାର କରବେ, ଆମେ ବି ବହୁତ କେତନି କେତେ ବଢିଆ ବଢିଆ କାର୍ଯ୍ୟକ୍ରମ, ଆପଣ ମାନଙ୍କର ମନକେ ଛିଲା ଲେଖେନ୍ କାର୍ଯ୍ୟକ୍ରମ ଆପଣ ମାନଙ୍କର ସାମନାରେ ପ୍ରସ୍ତୁତ କରିକି ଦେମୁ। ତ ଦର୍ଶକ ବନ୍ଧୁ, ଆଜିର କାର୍ଯ୍ୟକ୍ରମକେ ଇନେ ରଖୁଛେଁ। ଜୁହାର।